ၶႃႈ ဢမ်ႇမီးၶႃႈ ဢႃးလူဝ်း ၶႅမ်ႉမႃးတႄႉ။ ၽႂ်လႄႈ ဢမ်ႇၶႂ်ႈၵႂၢႆးဝၢႆးၶႃႈ ယုၵ်ႉမိုဝ်းၶႃႈ။ ဢူၺ်း ၶႅမ်ႉသူၼ်ၼမ်ၼေႃႈ တႄႉ ႁေး တေႁိုဝ်ၵေႃႈ မူၼ်ႈၼႃႇ။ မိူဝ်ႈၽုၵ်ႈၵေႃႈ တေလပ်းတၢႆ ၸဵင်ႇၵႃႈဢဝ်ၵၼ်ၼေႃႈ။ ၸဵင်ႇၵႃႈလႄႈၼေႃႈ။ ဢၢပ်ႈပၼ်ၽႃႈၼႆႉၶႃႈၼေႃႈ။ ဢၢပ်ႈပၼ်သၢင်ႇၵၢၼ်းၼႆႉၶႃႈၼေႃႈ။